መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም? አዜ ክማ ልሙድ ለእግል ዮም ዱሉይ ለህለ አክባር አዜ እግል ነአንብት እግልኩም ቱ። ከሰልፍ ክሉ አርእስ አክባር። ወዚረት ዐድል እት መዲነት ከረን እት አህምየት ሕፍዘት ሰዋልፍ ለረከዘት መሓደረት ሀበት። ውዛረት አርድ ማይ ወድዋር ምን ክለ ወጠን ለመጸው አንፋራ ተእሂል ነዘመት። እብ መሕበር ወጠኒ ሸባብ ወደረሰ ምዴርየት ባረንቱ ሻምብቆ አቁርደት ለሰርገለ በራምጃት ለለደምዕ ክም ዐለ ትሸርሐ። ሩስያ ወቱንስ ዕላቀት እቅትሳደን እግል ለአተርዳ ለሰደ እትፋቅያት ፈርመያ። ማለ ዲብ ጅምሁርየት ቼክ እበ ገብአ ህጁም አስላሕ ከፊፍ 15 ነፈር ቀተለው። ሩስያ ወህንድ ለወድያሁ መትበዳል ተጃረት እብ ዕጹፍ እግል ለዓብያ ክምሰል ከድመ ህዬ ተአመረ። ምን አርእስ አክባር እት ተፋሲል አክባር። ወዚረት ፎዝየ ሃሽም ማሌ እት መዲነት ከረን እት አህምየት ሕፍዘት ሰዋልፍ ለረከዘት መሓደረት ሀበት። ወዚረት ፎዝየ ሃሽም ዲብ ዮም 21 ዲሰምበር እት መዲነት ከረን እት አህምየት ሕፍዘት ወሰዋልፍ ለረከዘት መሓደረት እግል አንፋር ምጅልስ አቅሊም ዐንሰበ፣ ሙደራእ ምዴርያት ወብዕዳም ጀሀት ሀበት። ወዚረት ፎዝየ ዲበ ሀበቱ ተውዴሕ ቃኑን፣ ፈዓልየት ቃኑን ወመትነዛም አግደ ናይ ጀዋንብና ቴለል እግል ልግባእ ለልርአ ሰብ ክምሰል ወጅብ፣ ናይ ወጠን ወእጅትማዕየት ሰዋልፍ እንዴ ረከዝከ ከዲም ክምሰል አትሐዜ፣ እትሊ መጃል እሊ ህዬ እብ ውዛረት ዐድል ለተኤተነ እብ ፍንቲት አደቀቦት መሻረከት ሸዐብ ለረከዘ በራምጃት ክም ዐለ ሸርሐት። ናይ ወጠን ወእጅትማዕየት ሰዋልፍ እት ሸከሎት ሕቁቅ ወዋጅባት መዋጥኒን ዶር ምህም ሰበት ቡ፣ አተላላይ ለሀለ ምን ጅል እት ጅል ለለዐዴ ውራሳት ዓዳት ላቱ መትመላክ እብ ቃኑን እግል ልትአከድ በራምጃት ወወቀሎት ፈሀም እበ ትወቀለት ክምሰል ልትከደም እቱ ለሐበረት ወዚረት ፎዝያ፣ ተእሪክ ለኢለአምር ሀለዮት እግል ለአክድ ሰበት ኢቀድር፣ ሰዋልፍና ክፋል ንዛም ተዕሊም እግል ልግባእ ጅህድ ገብእ ክም ሀለ አፍሀመት። ወዚረት ፎዝያ እንዴ አትሌት፣ ምስል ዱሉይ ለህለ ንዛም መሓክም ሐዲስ ለገይስ፣ አተላላይ ሰዋልፍና እግል ልትአከድ መሻረከት ሙጅተማዕ እግል ተዕቤ ወሰላም ወመስኩበት ወውፋቅ እግል ልትአከድ እብ ደረጀት እዳራት ደዋይሕ ጀሃት ልጃን ዕሪት እሱስ ክምሰል ሀለ ሸርሐት። ልጃን ዕሪት ናይ ሸዐብ ተ ለትቤ ወዚረት ፎዝያ፣ እሊ እግል ልትዐወት ዶር እዳረት ምህም ክምሰል ቱ ወደሐት። እተ መናሰበት እት አስንዮት ንዛም መሓክም እተ ፈግረ አዋጅ ዕልብ 184 ፋስል ሰነት 2023 እብ አንፋር ውዛረት ዐድል ሸርሕ ትቀደመ። ሙሽተረከት እብ ጀህቶም፣ ቀድያቱ ኖሱ እግል ልባልሕ ለለአቀድር አግቡይ ሀለዮት ምህም ክምቱ እንዴ ሐበረው፣ ዲብ ተፋሲል ፈዓልየት ናይለ በራምጅ ለቦም ርእይ ወአፍካር ሀበው። ውዛረት አርድ ማይ ወድዋር ዲብ እዳረት ማይ ወንዛም ወጀዶት ማይ እግል ለሸቁ ምን ክለ ወጠን ለመጽኦ 68 አንፋረ ዲብ ሽቅሎም ለሰድዮም ናይ 10 አምዕል ተእሂል ነዘመት። ለፍዕል ወነዘር ለተለ ተእሂል መዲድ ወአትሳናይ ክጡጥ ማይ ወቲድ ጣቀት ጸሓይ ወሽቅየት ወአስንዮት እብ እዴ ለልህምበከ ዐወሊ ለከምክም ክም ዐለ ዲበ ውዛረት መስኡል ውሕደት ገበይ ሽቅል ወአሳናይ አሰይድ ርእሶም ተክለማርያም ዲብ ዮም 21 ዲሰምበር እተ ገብአት ዐደት መድሐራት ሸርሐ። ለተእሂል እት አርህዮትላ ዲብ አርድየት ሳድፍ ለጸንሐ ተዓብ ወአንኮላል ዶር ዐቢ ክምሰል ቡ እንዴ ሐበረ ህዬ፣ ለደርሰው ለአርአው ምራድ ወሕስር ሐመደ። ሙዲር ዓም ቅስም ርዝቅ ማይ አሰይድ መብራህቱ እያሱ እብ ጀህቱ፣ ንዛም ቀደሞት ማይ ምስል አርወሐት ሰበት ልትጻበጥ ናይ አውለውያት አውለውየት ክምሰልቱ፣ ሕኩመት ኤረትርያ ጅህድ ትሩድ ትወዴ ክምሰል ጸንሐት ወለልትሐመድ ሄራር ክምሰል ሰጀለት እንዴ ሐበረ፣ ለምን ወክድ እት ወክድ ለትዳላ መአሰሳት ክዳማት ማይ ለትታብዕ ወተአሰኔ መቅደረት አዳም ጠወሮት፣ አተላላይ ናይላ እግል አድመኖቱ ለገብእ ካድም ክምሰልቱ አብርሀ። እት ደንጎባ ወዚር እርድ ማይ ወድዋር አሰይድ ተስፋይ ገብረስላሴ፣ ለደርሰው ለከስበው ተእሂል ናይ ሰልፍ ቲ ኢኮን፣ ናይ ደንጎባ ክምሰል ኢኮን እንዴ ፈሀመው፣ አተላላይ ናይለ ዲብ ክሉ ድዋራት ለትዳለ ወዲበ መጽእ ወክድ ለልዳለ መአሰሳት ክዳማት ማይ እግል አድመኖት መስኢት ክም ገብእ እንዴ ሐበረ፣ ለተእሂል እግል ልትወሰክ በራምጅ ክም ሀለ አከደ። ውዛረት ዐመል ወመንገፎ እጅትማዕየት ዲብ ጠወሮት መቅደረት አዳም ሰኒ ክም ሄረረት ዲብ ዮም 18 ወ19 ዲሰምበር እተ ወዴቱ ጌማም ሽቅል ሸርሐት። ሙዲር ዓም እዳረት ወማልየት አሰይድ እምሃ ኪዳነ እተ ቀደመዩ ተቅሪር፣ ምስል መርከዝ ባቅዓት መአሰሳት ኤሪትርያ እባ ወዴተ መዓወነት ዲብ እምበትካላት ክምሰልሁመ አስመረ እብ ዓመት 213 አንፋር ዲብ እዳረት ማል ወዓፍሽ፣ ጽዋር መዕየ፣ መራቀበት ቴለል ሽቅል ለረከዘ ተእሂል ክምሰል ነዘመ አብርሀ። እምበል እሊ፣ ዲብ መርከዝ ተእሂል ከዕላይ ወቤት ገርጊሽ ናይ ሸሪከት ብና ሰገን ወመርከዝ ተእሂል ደብዓት በክት ሽቅል ለከልቅ ተእሂል ምህናት እግል 563 አዋልድ አንሳት ለብእቶም 1099 መዋጥኒን ሰወጎት ነሲጅ ኸያጠት ክም ደርሰው መጥመጠሩ ህዬ፣ እግል ስስ ጀሀት እብ ደካኪን ነአይሽ እንደ ነዘመት 1378 እብ ካሮ ክምሰል አድሐረት አፍሀመት። ሙዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍስሃይ ብጀህቱ፣ ዝያድ 176.5 ሚልዮን ናቅፈ ሰዳየት ዓይላት ሹሀዳ ልትደፈዕ ህለ፣ ዲብ ዐድ ወካርጅ ለነብሮ መዋጥኒን ለትበረዐው ሐድ 12,000 ሚልዮን ናቅፈ ሰዳየት ሹሀዳ ግድዓት ክምሰል ገብአ አፍሀመ። እምበል እሊ አሰይድ ምሕረተአብ ዝያድ 5.7 ሚልዮን ናቅፈ ዲብ ክዳማት ሐንለ ውዛረት ለልትረዓው መስኩናም ክም ወዐለ፣ እግል የታይም ወብዕዳም ግድዓም እብ ዓመት ዝያድ 3.2 ሚልዮን ናቅፋ ሰዳየት ክምሰል ገብአት አፍሀመ። ሙዲር ዓም ቅስም ሽቅል አሰይድ ወልደየሱስ ኤሊሰ፣ ዲብ መራቀበት ቴለል ሽቅል ለለአትናይት ሽቅል ክምሰል ሰርገለ ምናተ፣ ዲብ መጀላት ሕዱድ ሌጠ ለረከዘ ክም ዐለ ወዲበ መጽእ ወክድ አትሳናይ እግል ልግበእ እቱ ክምሰልቱ ሸርሐ። ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ እተ ቀደመተ ከሊመት ካቲመ፣ ለሰርገለ ሽቅል እንደ ሐመደት፣ መጋድዐት እግል ልርታዕ ወዲብ ፍገሪት ለረከዘት እዳረት እግል ትፍየሕ ለሰደ አፍካር ቀደመት። እሰነት 2023 እብ መሕበር ወጠን ሸባብ ወደረሰ ምዴርየት ባረንቱ፣ ሻምብቆ ወአቁርደት ለሰርገለ ዲብ ሸባብ ለረከዘ በራምጃት ለለደምዕ ክምሰል ዐለ እተ ገብአ እጅትማዓት ሸርሐ። እተ መናሰበት ለዲብ ሸባብ ለረከዘ በራምጃት ተእሂል፣ ተርብየት ወምህናት፣ መሓደራት ወሰምናራት፣ ሐድረት ሓለት በራምጃት ፈን፣ ዝያረት ዲብ አካናት ተእሪክ ወዐማር፣ ወራታት ተንዚም ወስያሰት ለከምክም ክምሰልቱ ተሐበረ። ናይ ዶሉ መስኡል መሕበር ወጠን ሸባብ ወደረሰ ኤሪትርያ ሻብ ማርቆስ ግርማጼን፣ ቀድየት ሸባብ፣ መሕበር ሸባብ ወደረሰ ወለቀርቡ ሰብ ሽርከት ሌጠ ሰበት ኢኮን፣ ዶር ወመሻረከት ጀሀት ሕኩመት ወሙጅተማዕ ዲብ ቀድየት ሸባብ እግል ልዕበ ገብእ ለህለ ጅህድ ፍገሪት ሰኔት ትረከብ ምኑ ምንመ ህሌት፣ እስክ እላ ለተርፍ ብዙሕ ክም ሀለ ዋጥሐ። ሙደራእ ምዴርየት ባረንቱ ሻምበቆ አቅርዶት ህዬ፣ አስክ እላ ገብእ ለህላ ዲብ ሸባብ ለረከዘ ፊራሮ ተቅይር ለአመጽእ ምንመ ህላ፣ ተእሲር ለቦም ሸባብ እግል ለህሉ ጅህድ ትሩድ ክምሰል ለአትሐዜ እንደ ሐበረው፣ እብ ጀህት እዳረት አውለውየት እንደ ተህየበ ምነ ልትከደም እቱ በራምጃት ክምሰልቱ አከደው። መሕበር ምስኩናም ሐርብ ምሔርበት ኤረትርያ፣ ፈርዕ መሕበር ምሔርበት ምስኩናም ሐርብ ኤረትርያ እቅሊም ቅብለት በሐር ቀያሕ፣ ዲብ ምዴርየት ግንዳዕ ምስል ለህለው አንፋሩ፣ ዲብ በራምጃት መትነዛም ወዲብ አትሓደሮት ሀድገ። መስኡል መሕበር አሰይድ መሐመድ ስዒድ ሻንገብ እትለ ሰነት እት ምዴርየት ቅሮረ፣ አፍዐበት፣ ናቅፈ ወገልዓሎ እብ ሐድ 900,000 ናቅፈ እግል ተጃረት ወብዕድ በራምጃት አትሓደሮት ክምሰል ገብእ፣ ዲብ ምዴርየት ግንዳዕ ህዬ ምስል ህለዮት ሕዝዓት ወጠንየት ለናይ አትሓደሮት በራምጃት እብ ሕርያን ብዕድ ክምሰል በደለ ወፋኢደት ክምሰል ረከበት ምኑ ሸርሐ። መርዒት ምስኩናም ሐርብ እግል ሕኩመት ወዓይላት ሌጠ ለተርፍ ክምሰል ኢኮን ለፈህመው፣ ዲብ በዓድ ወካርጅ ለነብሮ መዋጥኒን ወክድ ዲብ ወክድ ለወደዋ ሰዳየት እንደ ሐመደ፣ ምን መክተብ ምግባይ መሕበር አሰይድ መሐመድ ኑር እድሪስ፣ ፍራስ ምስኩናም ዲብ ድዋሮም ዲብ ፋኢደት ለረክቦ ምን ወራታት እግል ልሻርኮ ምስል እዳራት እንደ ተሀደጋ ጅህድ ገብእ ክምሰል ሀለ አብርሀ። ሙሽተሪከት ዲብ ደንጎባ ናይ አትሓደሮት መትነዛም ወራታት ለሰዴ ረአይ እንደ ቀደመው፣ መትነዛሞም እግል ለአተርዶ ድልያም ክምሰልቶም አከደው። ሓይሳም ሙተቅብለትና አክባር ቀበት ዐድ ዲብ እል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ሩስያ ወቱንስ ዕላቀት እቅትሳደን እግል ለአተርዳ ለሰዴ እትፋቅያት ፈርመያ። ለእትፋቅየት ዲብ ዮም 21 ዲሰምበር እት ቱኑስ ዝያረት ሽቅል ለወዳ ወዚር ካርጅየት ሩስያ ሰርገ ላቭሮቭ ምስል ርኢስ ቀይስ ስዒድ ወብዕዳም ውቁላም ሰብ ሰልጠት ቱኑስ ዲባ ወደዩ ህድግ ቱ። ክለ ለደውለት አደቀቦት ተጃረት፣ ሐርስ፣ ቴክኖሎጂ ወብዕድ ለትከምክም መጃላት ሕበር እግል ልሽቀያ ተፋቀያ። ሩስያ ዲብ ቱንስ ለትነዱ ፈርያት ሐርስ አግደ ህዬ እክል እግል ትዋቅሉ ክምሰልቱ ወዚር ሴርጌ ላቭሮቭ እተ ህድግ አትአመረ። ወዚር ላቭሮቭ ሐቴ አምዕል ቀደምለ እት ቱንስ ለወደያ ዝያረቱ እት ሞሮኮመ ዝያረት ዋዲ ዐለ። ዲብ ዮም 21 ዲሰምበር ዲብ ጅምሁርየት ቼክ እበ ገብአ ህጁም አስልሐት ከፊፍ፣ ምስል ለህጁም ለወዳ 15 ነፈር ክምሰል ቃተለው ዔማታት አክባር ሸርሐ። እባ ዲብ መዲነት ፕራማ እተ ህሌት ጃምዓት ለገብአ ህጁም፣ ድምዓም ለብእቶም 24 ነፈር ክምሰል ጃርሐው ተቃሪር ዲብ ለሐብር፣ ብዝሕላ ሞተው እግል ሊዚድ ክምሰል ቀድር ሐበረው። ሰበብላ እብ ወድ 24 ሰነት ነፈር ጃምዓት ለገብአ ህጁም እግል ልትአመር ተሕቂቃት ገብእ ህለ። ለህጁም ለወዳ ኖሱ ርሑ ክምሰል ቀትለ ለሐበረ ፖሊስ መዲነት፣ ለህጁም ምስል እርሃብ ዕላቀት ክምሰል አለቡ ሸርሐ። ለህጁም ቀደም ዲብ ጅምሁርየት ቼክ ምነ ገብአ ክእነ ለመስል ህጁማት ለዐቤት ከሳር አዳም ለአጅረ ክምሰልቱ ተቃሪር ለአፍህም። ሩስያ ወህንድ ለወድያሁ መትባዳል ተጃረት አስክ ሰነት 2030 እብ ዕጹፍ እግል ለዓብያ ክምሰል ከድማ አትአመረያ። እትሊ ወክድ ናይ ሖል መትባዳል ተጃረት ክልኤ ለደውለት ሐድ 55 ቢልዮን ዶላር ባጽሕ ክም ሀላ ተቃሪር ዲብ ለሐብር፣ አስክ ደንጎባ ናይለ መጽእ 10 ሰነት ዲብ 100 ቢልዮን ዶላር እግል ልወቅላሁ በርናምጅ ክምሰል በን አፍሀመያ። ሩስያ ዲብ ህንድ ለትነዱ ፈርያት ሐርስ ሽፍር፣ ፕትሮል ወጋዝ ጣቢዐት እግል ተዓቤ፣ ምን ህንድ ለተአተርቡ ቀማማት ወደወ እግል ትዋቀል ክምሰል ተሐበረት። ሩስያ ምን ድወል ምውዳቅ ጸሓይ ሐቆለ ገብአት ተ መኔዕ፣ ምስል ብዕዳት ሰብ ሽርከት ለትብልን ድወል ለትወድዩ ወራታት ተጃረት ክምሰል ወሰከቱ ልትአመር። ሓይሳም ሙተቀብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ወዚረት ዐድል እት መዲነት ከረን እት አህምየት ሕፍዘት ሰዋልፍ ለረከዘት መሓደረት ሀበት። ውዛረት አርድ ማይ ወድዋር ምን ክለ ወጠን ለመጸው አንፋራ ተእሂል ነዘመት። እብ መሕበር ወጠን ሸባብ ወደረሰ ምዴርየት ባረንቱ ሻምበቆ አቁርደት ለሰርገለ በራምጃት ለለደምዕ ክም ዐለት ሸርሐ። ሩስያ ወቱንስ ዕላቀት እቅትሳደን እግል ለአተርዳ ለሰዴ እትፋቅያት ፈርመያ። ማለ ዲብ ጅምሁርየት ቼክ እበ ገብአ ህጁም አስላሕ ከፊፍ 15 ነፈር ቀተለው። ናይ አክር ህዬ ሩስያ ወህንድ ለወድያሁ መትባዳል ተጃረት እብ ዕጹፍ እግል ለዓብያ ክምሰልተን ማ ክምሰል ከድማ አትአመረያ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ።